ລານເພິ່ນບອກໄວ້ວ່າ ມີຄວາມຮູ້ຢູ່ເຕັມພຸງພຽງປາກ ຍາກທີ່ບອກສອນເຈົ້າຂອງບໍ່ໄດ້ ໃຜຊິຍ້ອງວ່າດີ ເພິ່ນວ່າ. ມັນຍັງຕົງກັບຄຳບາລີເພິ່ນວ່າ ອັດຕາຫິ ອັດຕະໂນ ນາໂຖ ນະ ໂກຫິ ນາໂຖ ປະໂລ ສິຍາ ອັດຕະນາຫິ ສຸທັນເຕນະ ນາຖັງ ລະພະຕິ ທຸລະພັງ ເພິ່ນວ່າ. ຕົນແລເປັນທີ່ເພິ່ງຂອງຕົນ ໃຜເລີຍຈະເພິ່ງໄດ້. ກໍບຸກຄົນທີ່ໄດ້ຝຶກຕົນດີແລ້ວນີ້ ຍ່ອມເປັນທີ່ເພິ່ງ ອັນບຸກຄົນທີ່ເຮັດໄດ້ຍາກ ເພິ່ນວ່າ. ສ່ວນໃຫຍ່ມັນກໍເຮັດໄດ້ຍາກ ຄືວ່ານະ ການຝຶກສອນ ເພາະວ່າໃນທາງພຸດທະສາສະໜາເພິ່ນຍັງສອນເລື່ອງຈະລິດຫົກເດ້. ໃຫ້ຮູ້ຈັກອຸປະນິໄສເຈົ້າຂອງນັ້ນລະ. ຄຳວ່າຈະລິດ ຈະລິດນີ້ ຮູ້ຈັກນິໄສ ຈັກລັກສະນະນິໄສຂອງເຈົ້າຂອງ ກໍຊັ້ນມັນກໍຊິສອນເຈົ້າຂອງບໍ່ເປັນນະ. ເຈົ້າຂອງທີ່ມັກເລື່ອງທາງຄວາມສວຍຄວາມງາມບໍ່ ຊິມັກໄປທາງໃດ? ມັກເລື່ອງຄວາມສວຍຄວາມງາມ ເລື່ອງໂທສາຈະລິດ ໂມຫະຈະລິດ ຈັ່ງຊີ້. ໂທສະກໍຄວາມໂກດນັ້ນລະ ໂມຫະກໍຄວາມຫຼົງ. ສັດທາຈະລິດຈັ່ງຊີ້ ສັດທາຈະລິດກໍຄວາມເຊື່ອນັ້ນ ຄວາມເຊື່ອຂອງເຮົາ ເຊື່ອມັນເຊື່ອງ່າຍບໍ່ ມີປັນຍາມາຊ່ອຍບໍ່ ເອົາປັນຍາມາຊ່ອຍຮັກສາມັນບໍ່. ກໍພຸດທະຈະລິດ ຮູ້ຈັກວິທີການເອົາພະພຸດພະທຳພະສົງມາເປັນທີ່ ເປັນຫຼັກບໍ່ນັ້ນນະ ເປັນຫຼັກເປັນຄວາມຄິດໄວ້ບໍ່. ແລ້ວກໍວິຕົກຈະລິດກໍຄິດດຸຫຼາຍ ຄິດຈິລິກຈອກຫຼອກນັ້ນນະ ຄິດມັນຟຸ້ງສັ້ນ. ເພິ່ນວ່າເອົາສະມາທິ ເອົາພວກໝູ່ນີ້ມາ ຄວາມຈົດຈ່ອ ມີສະຕິ ມີຄວາມຈົດຈ່ອຕໍ່ການໃຊ້ຊີວິດນັ້ນລະ. ເວລາເຮົາໃຊ້ຊີວິດຫຍັງຕ່າງໆ ເຮົາມາຝຶກຫັດພັດທະນາ ພວກຄວາມໂກດຈັ່ງຊີ້ ກະເອົາເລື່ອງຂອງເມດຕານັ້ນນະ ຄວາມປາດຖະໜາດີຕໍ່ຜູ້ອື່ນນັ້ນນະ ມອງມຸມໃຫ້ມັນຖືກນັ້ນນະ. ມັນກໍ ຄົນເຮົາກໍມີຂໍ້ດີຂໍ້ເສຍຢູ່ນຳ ແຕກຕ່າງກັນນັ້ນນະ. ແລ້ວກໍຄວາມຫຼົງ ຄວາມຫຼົງກໍຄືເອົາຄວາມຂີ້ຮ້າຍມາເບິ່ງ ເພິ່ນວ່າ ຄັນລາຄະຈະລິດ ຄວາມຍິນດີນັ້ນນະ ມັກອັນນັ້ນເລື່ອງນີ້ ຄືຍັງລ້ຽງລູກລ້ຽງຫຼານຈັ່ງຊີ້ລະ. ບາງທີກໍໄປຫຼົງນຳມັນຈົນເກີນໄປ ເຮົາກໍເລີຍລືມມາເບິ່ງຈິດເບິ່ງໃຈເຈົ້າຂອງ ຫຼືວ່າເຮົາໄປ ຜູ້ໃດມັກໄປຫ້າງໄປຫຍັງຊັ້ນ ມັກສວຍມັກງາມຈັ່ງຊັ້ນນະ ໄປແລ້ວຢາກຫອບມາໂລດ ຫັ້ນແມ່ຍາຍ ໄປຕະຫຼາດນີ້ຈັ່ງຊີ້ ເພາະວ່າຄວາມຍິນດີພໍໃຈ ເຮົາຕ້ອງເບິ່ງວ່າເອົາມາແລ້ວມັນເກີດປະໂຫຍດບໍ່ນັ້ນນະ. ບໍ່ແມ່ນຫອບເອົາຫອບເອົາເດ້ ອັນໃດກໍໄດ້ ນັ້ນນະ ມັນອົດໃຈບໍ່ໃຄ່ຢາກຢູ່ ເຮົາມາຝຶກເອົານັ້ນລະ. ຄັນເຮົາບໍ່ຮູ້ຈັກວິທີຝຶກ ມັນກໍໃຊ້ບໍ່ໃຄ່ໄດ້ຜົນເດ້. ວິທີ ແຕ່ສ່ວນໃຫຍ່ແລ້ວເພິ່ນກໍໃຫ້ມາຝຶກຫັດພັດທະນາຢູ່ບໍ່ເຊົານັ້ນນະ ຝຶກເລື່ອງພວກນີ້ ເບິ່ງຈະລິດ ຄັນເຮົາເບິ່ງມັນອອກ ມັນກໍງ່າຍເດ້ລະ. ແຕ່ວ່າມັນສ່ວນໃຫຍ່ຄົນເຮົາມັນບໍ່ໄດ້ມີຈະລິດໜຶ່ງຈະລິດດຽວເດ້. ສ່ວນໃຫຍ່ແລ້ວມັນກໍເບິ່ງ ມັນກໍແລ້ວແຕ່ເຫດການ ຄືວ່ານະ ບາງທີເຮົາກໍມາປັບໃຊ້ ປັບໃຊ້ເລື່ອງພວກນີ້ລະ ມັນກໍມີເສັ້ນທາງທີ່ເພິ່ນບອກໄວ້ນັ້ນລະ ກໍຄືທານ ສິນ ພາວະນານີ້ລະ. ຄັນເຮົາມາຝຶກຢູ່ບໍ່ເຊົາ ມັນກໍຊິເອົາມາແກ້ກັນງ່າຍນັ້ນນະ ຄວາມຄິດມັນຊິເກີດໄດ້ເລັວນັ້ນນະ. ຂໍມີສະຕິມາປະຄັບປະຄອງໄວ້ ເອົາຄວາມພາກພຽນມາໃສ່ ຄວາມວິລິຍະເຮົານັ້ນນະ ປະຄັບປະຄອງໄວ້ ຄັນມັນບໍ່ນັ້ນກໍເອົາຂັນຕິມາຮອງກົ້ນໄວ້ ມັນກໍຊິດີຂຶ້ນ ດີມື້ດີເວັນຂຶ້ນໄປນັ້ນລະ. ຄັນເຮົາບໍ່ມາຝຶກຫັດພັດທະນາຈັກເທື່ອ ມັນກໍບໍ່ຮູ້ຈັກແນວຄວາມຄິດຂອງເຈົ້າຂອງ ຫຼືວ່າຄວາມຖະໜັດ ຄວາມຖະໜັດເຮົາທີ່ ກໍເພິ່ນວ່າມອງໂລກນີ້ ເຮົາມອງໃນມຸມໃດນັ້ນນະ ເປັນກິດເວລານັ້ນມາ ຄັນຂໍໃຫ້ມີສະຕິນະ ພວກຈະລິດຫຍັງຕ່າງໆໝູ່ນີ້ ຄັນເຮົາມີສະຕິມັນຈັ່ງຊິກັ້ນໄດ້ເດ້. ຄັນບໍ່ມີສະຕິລອບຮູ້ຕ່າງໆ ພວກສະມາທິ ພວກປັນຍາ ພວກໝູ່ນີ້ມັນກໍຊິບໍ່ມາຊ່ອຍເດ້. ແລ້ວຄັນເຮົາມີສະຕິນະ ມັນຈະມາກັ້ນອາລົມພວກໝູ່ນີ້ ກັ້ນຄວາມຖະໜັດ ຫຼືວ່າອຸປະນິໄສສັນດານ. ຄັນບໍ່ ເພິ່ນບອກວ່າ ບອກບໍ່ດ່າ ຢ່າບໍ່ຟັງນັ້ນລະ. ຂອງຜູ້ເຖົ້າເກົ່າເພິ່ນຈັ່ງໃຫ້ເຂົ້າວັດ ໃຫ້ພະຍາຄູເພິ່ນໄດ້ຮ້າຍໄດ້ວ່າໃຫ້ ມັນຈຶ່ງຢຸດໄດ້ນັ້ນນະ. ຜູ້ເຖົ້າແຕ່ກີ້ຮ້າຍບອກວ່າຢ່າດ່າບໍ່ຟັງ ເພິ່ນວ່າ. ມັນເປັນມີແນວຢູ່ເດ້ ມີເສັ້ນທາງຂອງມັນຢູ່. ເສັ້ນທາງກໍຄືສິນພາວະນານີ້ ສິນ ສະມາທິ ປັນຍານີ້ລະ ເຮັດຝຶກຫັດພັດທະນາ ເກື້ອກູນເຊິ່ງກັນແລະກັນ. ໂລກໃບນີ້ມັນເປັນສິ່ງທີ່ເຮົາຕ້ອງເກື້ອກູນເຊິ່ງກັນແລະກັນ ບໍ່ວ່າຜູ້ໃດຜູ້ໃດນະ ເປັນກັນລະຍານະມິດນຳກັນ. ອະນຸໂມທະນາບຸນ ເອົານ້ຳມາກວດນ້ຳລະພອນເດັກນ້ອຍມັນກວນ. ເອົາວິທີ ຍາຍກໍຊິມີສະມາທິຟັງບໍ່.